Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhānaṃ jīvitassa na sakkā kiñci antarāyo kātuṃ tathā me hotu. Buddhānaṃ jīvitassa na sakkā kiñci antarāyo kātuṃ tathā te hotu. Atītante buddhassa bhagavato appaṭihataṃ ñāṇaṃ. Anāgatante buddhassa bhagavato appaṭihataṃ ñāṇaṃ. Paccuppannante buddhassa bhagavato appaṭihataṃ ñāṇaṃ. Imehi tīhi dhammehi samannāgatassa buddhassa bhagavato sabbaṃ kāyakammaṃ ñāṇaṃ pubbaṅgamaṃ ñāṇānuparivuttaṃ. Sabbaṃ vacīkammaṃ ñāṇaṃ pubbaṅgamaṃ ñāṇānuparivuttaṃ. Sabbaṃ manokammaṃ ñāṇaṃ pubbaṅgamaṃ ñāṇānuparivuttaṃ. Imehi chāhi dhammehi samannāgatassa buddhassa bhagavato natthi chandassa hāni, natthi dhammadesanāya hāni, natthi vīriyassa hāni, natthi vipassanāya hāni, natthi samādhissa hāni, natthi vimuttiyā hāni. Imehi dvādasahi dhammehi samannāgatassa buddhassa bhagavato natthi dvā, natthi ravā, natthi abbhudaṃ, natthi veghayitabbaṃ, natthi abyāvaṭṭhamano, natthi appaṭisaṅkhānupekkhā. Imehi aṭṭhārasahi dhammehi samannāgatassa buddhassa bhagavato namo sattannaṃ sammāsambuddhānaṃ. Natthi tathāgatassa kāyadussaritaṃ, natthi tathāgatassa vacīdussaritaṃ, natthi tathāgatassa manodussaritaṃ. Natthi atītante buddhassa bhagavato paṭihataṃ ñāṇaṃ. Natthi anāgatante buddhassa bhagavato paṭihataṃ ñāṇaṃ. Natthi paccuppannante buddhassa bhagavato paṭihataṃ ñāṇaṃ. Natthi sabbaṃ kāyakammaṃ ñāṇaṃ pubbaṅgamaṃ ñāṇānuparivuttaṃ. Natthi sabbaṃ vacīkammaṃ ñāṇaṃ pubbaṅgamaṃ ñāṇānuparivuttaṃ. Natthi sabbaṃ manokammaṃ ñāṇaṃ pubbaṅgamaṃ ñāṇānuparivuttaṃ. Imaṃ dhāraṇaṃ amitaṃ asamaṃ sabbasattānaṃ tāṇaṃ leṇaṃ saṃsārabhayabhītānaṃ aggaṃ mahātejaṃ. Imaṃ ānanda dhāraṇaparittaṃ dhārehi vārehi paripucchāhi. Tassa kāye visaṃ na gameyya, udake na laggeyya, aggi na daheyya, nānābyāviko na ekāhārako, na dvihārako, na tihārako, Na catuhārako na ummadakaṃ na mūlakaṃ. Manussehi amanussehi na hiṃsakā. Taṃ dhāraṇaparittāya yathākataṃ me. Sālo mahāsālo sālite mahāsālite. Pugghe mahāpugghesampatte mahāsampatte. Vuṭṭhiṅgamitaṃ maṅgalaṃ. Imaṃ kho pana nanda dhāraṇaparittāya tattha tathāti sammāsambuddhakoṭihi bhāsitaṃ. Vuṭṭhe avuṭṭhe gandhavve agandhavve nome anome seve aseve kāye akāye dhāraṇe adhāraṇe iḷi miḷi tiḷi miḷi yorugge mahāyorugge vuṭṭhiṅgamitaṃ maṅgalaṃ. Imaṃ kho pana nanda dhāraṇaparittāya navanavuttiyā sammāsambuddhakoṭihi bhāsitaṃ. Diṭṭhilā daṇḍilā maṇḍilā rogilā khaḷalā dubbhilā. Etena saccavajjena sotthi me hotu sabbadā. Etena saccavajjena sotthi te hotu sabbadā. Buddhānaṃ မြတ်စွာဘုရားရှင်တို့၏ jīvitassa အသက်တော်၏ antarāyo ဘေးအန္တရာယ်ကို kenaci တစုံတယောက်သောသူသည် kātuṃ ပြုခြင်းငှာ na sakka မတတ်နိုင်။ Tathā ထို့အတူ me ဘုရားတပည့်တော်အား hotu ဖြစ်ပါစေသတည်း။ Buddhānaṃ မြတ်စွာဘုရားရှင်တို့၏ jīvitassa အသက်တော်၏ antarāyo ဘေးအန္တရာယ်ကို kenaci တစုံတယောက်သောသူသည် kātuṃ ပြုခြင်းငှာ na sakka မတတ်နိုင်။ Tathā ထို့အတူ te tumhākaṃ သင်တရားနာပရိသတ်ပေါင်းသူတော်ကောင်းတို့အား hotu ဖြစ်ပါစေသတည်း။ Bhagavato ဘုန်းတော်ခြောက်ပါးနှင့်ပြည့်စုံတော်မူသော buddhassa မြတ်စွာဘုရားအား atītante လွန်လေပြီးသောအဖို့၌ appaṭihataṃ ñāṇaṃ အဆီအတားအပိတ်အပင်မရှိသောဉာဏ်တော်သည် hoti ဖြစ်၏။ Bhagavato ဘုန်းတော်ခြောက်ပါးနှင့်ပြည့်စုံတော်မူသော buddhassa မြတ်စွာဘုရားအား anāgataṃ သေနောင်လာလတံ့သောအနာဂတ်အဖို့၌ appaṭihataṃ ñāṇaṃ အဆီအတားအပိတ်အပင်မရှိသောဉာဏ်တော်သည် hoti ဖြစ်၏။ Bhagavato ဘုန်းတော်ခြောက်ပါးနှင့်ပြည့်စုံတော်မူသော buddhassa မြတ်စွာဘုရားအား paccuppannante ပစ္စုပ္ပန်မျက်မှောက်ဖြစ်သောအဖို့၌ appaṭihataṃ ñāṇaṃ အဆီအတားအပိတ်အပင်မရှိသောဉာဏ်တော်သည် hoti ဖြစ်၏။ Tīhi သုံးပါးကုန်သော imehi dhammehi ဤကျေးဇူးတရားတော်တို့နှင့် samannāgatassa ပြည့်စုံတော်မူသော bhagavato ဘုန်းတော်ခြောက်ပါးနှင့်ပြည့်စုံတော်မူသော buddhassa မြတ်စွာဘုရားအား sabbaṃ အလုံးစုံသော kāyakammaṃ ကိုယ်ဖြင့်ပြုအပ်သောမှုသည် ñāṇapubbaṅgamaṃ ဉာဏ်တော်ပြဋ္ဌာန်းခြင်းရှိသည် ñāṇānuparivuttaṃ ဉာဏ်တော်နောက်သို့အစဉ်လိုက်သည် hoti ဖြစ်၏။ သဗ္ဗံ အလုံးစုံသော vacī ကမ္မံ နှုတ်ဖြင့် ပြုအပ်သော အမှုသည် ñāṇapubbaṅgamā ဉာဏ်တော် ပြဋ္ဌာန်းခြင်း ရှိသည်။ Ñāṇānuparivuttaṃ ဉာဏ်တော်၏ နောက်သို့ အစဉ်လိုက်သည် hoti ဖြစ်၏။ Sabbaṃ အလုံးစုံ သော manokammaṃ စိတ်နှလုံး ဖြင့် ပြုသော အမှု သည် ñāṇapubbaṅgamā ဉာဏ်တော် ပြဋ္ဌာန်း ခြင်း ရှိသည်။ Ñāṇānuparivuttaṃ ဉာဏ်တော် ၏ နောက်သို့ အစဉ် လိုက်သည် hoti ဖြစ်၏။ Sahi ခြောက်ပါး ကုန်သော imehi dhammehi ဤကျေးဇူး တရားတော် တို့နှင့် samannāgatassa ပြည့်စုံ တော်မူ သော bhagavato ဘုန်းတော် ခြောက်ပါး နှင့် ပြည့်စုံ တော်မူ သော buddhassa မြတ်စွာ ဘုရား အား santattha သတ္တဝါ တို့ ၏ အကျိုး စီးပွား ကို ပြုလို သော ဆန္ဒ တော် ၏ hāni ဆုတ်ယုတ် ခြင်း သည် natthi မရှိ။ Dhammadesanāya တရားတော် ကို ဟောပြော ခြင်း ၏ hāni ဆုတ်ယုတ် ခြင်း သည် natthi မရှိ။ Viriyassa သူတစ်ပါး တို့ ၏ အကျိုး စီးပွား အတွက် ဆောင်ရွက် ခြင်း ၌ လုံ့လ ဝီရိယတော် ၏ hāni ဆုတ်ယုတ် ခြင်း သည် natthi မရှိ။ Vipassanāya သင်္ခါရ တရား တို့ ကို anicca အစရှိသော လက္ခဏာ သုံးပါး ဖြင့် ရှုမှု ဝိပဿနာ ဉာဏ် တော် ၏ hāni ဆုတ်ယုတ် ခြင်း သည် natthi မရှိ။ Samādhissa စိတ် တည်ကြည် မှု သမာဓိ တော် ၏ hāni ဆုတ်ယုတ် ခြင်း သည် natthi မရှိ။ Vimuttiyā အရဟတ္တ ဖိုလ် ကို ဝင်စား တော်မူ ခြင်း ၏ hāni ဆုတ်ယုတ် ခြင်း သည် natthi မရှိ။ Dvādasahi 12 ပါးကုန် သော imehi dhammehi ဤကျေးဇူး တရားတော် တို့ နှင့် samannāgatassa ပြည့်စုံ တော်မူ သော bhagavato ဘုန်းတော် ခြောက်ပါး နှင့် ပြည့်စုံ တော်မူ သော buddhassa မြတ်စွာ ဘုရား အား dvā ရယ်မြူး လို ၍ ပြုမူ ပြောဆို ခြင်း သည် natthi မရှိ။ Ravā သတိ လွတ် ၍ ချို့ယွင်း ပြုမူ ပြောဆို ခြင်း သည် natthi မရှိ။ Abbhudaṃ ဉာဏ်တော် ဖြင့် မတွေ့ မထိ မသိ အပ်သော တရား သည် natthi မရှိ။ Vegayi tatthaṃ ဉာဏ် ဖြင့် မဆင် မခြင် အဆောတလျင် ပြုသော အမှု သည် natthi မရှိ။ Abyāvaddhamano သူတစ်ပါး တို့ အတွက် ကြောင်း ကြမဲ့ ဖြစ်သော စိတ် နှလုံး တော် သည် natthi မရှိ။ Appaṭisaṅkhānupekkhā ဉာဏ် ဖြင့် မဆင် မခြင် လျစ်လျူ ရှုသော အမှု သည် natthi မရှိ။ Aṭṭhārasahi 18 ပါးကုန် သော imehi dhammehi ဤကျေးဇူး တရားတော် တို့ နှင့် samannāgatassa ပြည့်စုံ တော်မူ သော bhagavato ဘုန်းတော် ခြောက်ပါး နှင့် ပြည့်စုံ တော်မူ သော buddhassa မြတ်စွာ ဘုရား အား namo ရှိခိုး ပါ၏။ Saddhānaṃ ခုနစ်ဆုကုန် သော sammāsambuddhānaṃ vipassīsikhe vusabhū kakusandha konāgamana kassapa gotama တည်းဟူသော မြတ်စွာ ဘုရား ရှင် တို့ အား namo ရှိခိုး ပါ၏။ Tathāgatassa ဝိပဿီ စရှိသော ရှင် ဘုရား တို့ ကဲ့သို့ လာ ခြင်း ကောင်း တော်မူသော မြတ်စွာ ဘုရား တို့ အား Kāyadussaritaṃ ကိုယ်ဖြင့်ပြုအပ်သော မကောင်းမှု ကာယဒုစရိုက်သည် နတ္ထိ မရှိ။ Tathāgatassa မြတ်စွာဘုရားအား Vacīdussaritaṃ နှုတ်ဖြင့်ပြုအပ်သော မကောင်းမှု ဝစီဒုစရိုက်သည် နတ္ထိ မရှိ။ Tathāgatassa မြတ်စွာဘုရားအား Manodussaritaṃ စိတ်ဖြင့်ပြုအပ်သော မကောင်းမှု မနောဒုစရိုက်သည် နတ္ထိ မရှိ။ Atītante လွန်လေပြီးသော အဖို့ကာလ၌ Bhagavato ဘုန်းတော်ကြီးတော်မူသော Buddhassa မြတ်စွာဘုရားအား Paṭihataṃ ñāṇaṃ စိတပိတ်ပင်ခြင်းရှိသော ဉာဏ်တော်သည် နတ္ထိ မရှိ။ Anāgatante နောင်လာလတံ့သော အနာဂတ်အဖို့ကာလ၌ Bhagavato ဘုန်းတော်ကြီးတော်မူသော Buddhassa မြတ်စွာဘုရားအား Paṭihataṃ ñāṇaṃ စိတပိတ်ပင်ခြင်းရှိသော ဉာဏ်တော်သည် နတ္ထိ မရှိ။ Paccuppannante မျက်မှောက်သောအဖို့ကာလ၌ Bhagavato ဘုန်းတော်ကြီးတော်မူသော Buddhassa မြတ်စွာဘုရားအား Paṭihataṃ ñāṇaṃ စိတပိတ်ပင်ခြင်းရှိသော ဉာဏ်တော်သည် နတ္ထိ မရှိ။ Buddhassa မြတ်စွာဘုရားအား Sabbaṃ အလုံးစုံသော kāyakammaṃ ကိုယ်ဖြင့်ပြုအပ်သောအမှုသည် Ñāṇapubbingamaṃ ဉာဏ်တော်လျှင် ရှေ့သွားမရှိခြင်းသည် နတ္ထိ မရှိ။ Ñāṇaṃ ဉာဏ်တော်သို့ nānuparivuttaṃ အစဉ်မလိုက်ခြင်းသည် နတ္ထိ မရှိ။ Buddhassa မြတ်စွာဘုရားအား Sabbaṃ အလုံးစုံသော vacīkammaṃ နှုတ်ဖြင့်ပြုအပ်သောအမှုသည် Ñāṇapubbingamaṃ ဉာဏ်တော်လျှင် ရှေ့သွားမရှိခြင်းသည် နတ္ထိ မရှိ။ Ñāṇaṃ ဉာဏ်တော်သို့ nānuparivuttaṃ အစဉ်မလိုက်ခြင်းသည် နတ္ထိ မရှိ။ Buddhassa မြတ်စွာဘုရားအား Sabbaṃ အလုံးစုံသော manokammaṃ စိတ်ဖြင့်ပြုအပ်သောအမှုသည် Ñāṇapubbingamaṃ ဉာဏ်တော်လျှင် ရှေ့သွားမရှိခြင်းသည် နတ္ထိ မရှိ။ Ñāṇaṃ ဉာဏ်တော်သို့ nānuparivuttaṃ အစဉ်မလိုက်ခြင်းသည် နတ္ထိ မရှိ။ Imaṃ dhāraṇaṃ ဤအဆောင်သည် vā ဤဆောင်ထားအပ်သော ဓာရဏပရိတ်တော်သည် Amitaṃ မနှိုင်းယှဉ်အပ် asamaṃ တူမျှခြင်းလည်းမရှိ။ Sabgasattānaṃ ခပ်သိမ်းသောသတ္တဝါပေါင်းတို့၏ tāṇaṃ မှီခိုကိုးကွယ်ရာလည်းဖြစ်၏။ Lenaṃ ပုန်းအောင်းလဲလျောင်းရာလည်းဖြစ်၏။ Saṃsārabhayabhītānaṃ သံသရာဘေးကို ကြောက်ရွံ့သောသူတို့၏ Aggaṃ အလွန်မြတ်သော parittaṃ အရံအတားဖြစ်၏။ Mahātejaṃ ကြီးသောတန်ခိုးရှိန်သော အာနုဘော်ရှိသော parittaṃ အရံအတားဖြစ်၏။ Ānanda ချစ်သားအာနန္ဒာ၊ imaṃ dhāraṇaparittam ဤသို့တန်ခိုးတေဇော အာနုဘော်ကြီးမြတ်သော ဓာရဏပရိတ်တော်ကို Dhārehi ရွတ်ဆောင်လော့။ Vārehi မှတ်သားလော့။ Paripucchāhi မေးမြန်းစူးစမ်းဆင်ခြင်လော့။ Tattha ထိုသို့ရွတ်ဆောင်မှတ်သား မေးမြန်းစူးစမ်းဆင်ခြင်သောသူ၏ kāye ကိုယ်၌ Vitaṃ မြွေနဂါး စသည်တို့၏ အဆိပ်သည် na kameyya မကျရောက်ရ။ Udake ရေ၌ na laggeyya မငြိတွယ်မနစ်မွန်းရ။ Aggi မီးသည် na daheyya မလောင်ကျွမ်းရ။ Nānābhayavīko အထူးထူးအပြားပြား များစွာသော ဘေးရန်တို့သည် မထိမရောက်နိုင်ရ။ Na ekāhārako တစ်စုံတစ်ယောက်သောသူမျှ တစ်ရက်မကောင်းကြံသောသူသည်လည်း မကြံနိုင်ရ။ Na dvīhārako နှစ်ရက်မကောင်းကြံသောသူသည်လည်း မကြံနိုင်ရ။ Na tihārako သုံးရက်မကောင်းကြံသောသူသည်လည်း မကြံနိုင်ရ။ Na catūhārako လေးရက်မကောင်းကြံသောသူသည်လည်း မကြံနိုင်ရ။ Na ummaṭṭhakaṃ ရူးသွပ်ပျံ့လွင့်သော အနာလည်း မဖြစ်နိုင်ရ။ Na mūlakaṃ တွေဝေမိုက်မဲသော အနာလည်း မဖြစ်နိုင်ရ။ Manussehi လူတို့သည်၎င်း၊ amanussehi ဘီလူးတို့သည်၎င်း၊ na hiṃsaka မညှဉ်းဆဲ မဖျက်ဆီး မနှိပ်စက်နိုင်ရ။ Taṃ dhāraṇaparittaṃ ထိုဓာရဏပရိတ်တော်သည် yathākataṃ me အဘယ်သို့တို့နည်းဟုမူကား ဇာလော စကြဝဠာကမ္ဘာ 10000 ကို လောင်ကျွမ်းစေသော နေခုနစ်ဆင့်၏ အရှိန်အဆော်ကဲ့သို့ ဘေးရန်အန္တရာယ်အပေါင်းတို့ကို လောင်ကျွမ်းပယ်ဖျောက်နိုင်သည့် တန်ခိုးရှိန်ဆော်အာနုဘော်ရှိ၏။ Mahāzālo နတ်သကြား၊ နဂါးကလုာ်၊ ဂုမ်မန်ဘီလူး၊ ရခိုင်စရှိသည်တို့ကို တားမြစ်နိုင်သော သံကွန်ရွက်နှင့်တူသော ဘုန်းတန်ခိုးရှိန်ဆော်အာနုဘော်ရှိ၏။ Zālite ရေမီးမင်း၊ ခိုးသူမချစ်မနှစ်လိုသောသူဟုဆိုအပ်သော ရန်သူအန္တရာယ်အပေါင်းကိုလည်း ပယ်ရှားတားမြစ်နိုင်၏။ Mahāzālite ရောဂန္တရက၊ သတ္တန္တရက၊ ဒုဗ္ဘိက္ခန္တရကဟုဆိုအပ်သော ကပ်သုံးပါးတို့မှ ကင်းလွတ်စေနိုင်၏။ Pugge အမိဝမ်းတွင်း၌ paṭisandhe နေသော်လည်း အခြင်း၊ ဆွံ့ခြင်း၊ နာပင်ခြင်း၊ ရူးသွပ်ပျံ့လွင့်ခြင်း အနာမျိုးတို့မှ လွတ်စေနိုင်၏။ Mahāpugge သစ်ပင်တောင်ကမ်းခြောက်တို့မှာ ကြာညသော်လည်း မသေနိုင်ရ။ Sampattimaya သေးသော စည်းစိမ်ချမ်းသာ ရတနာဥစ္စာပေါင်းတို့ကိုလည်း ရစေနိုင်၏။ Mahāsampatti ရပြီးသော စည်းစိမ်ချမ်းသာ ရတနာဥစ္စာပေါင်းတို့ကိုလည်း ကြီးကျယ်ပြန့်ပွားများပြားစေ၏။ Bhūtaṅgami ဟုတ်မှန်သောအားဖြင့် Tamiṅgalaṃ အမှိုက်ပျောက်၍ အလင်းရောက်နိုင်၏။ Ānanda ချစ်သားအာနန္ဒာ၊ ခော ပါဏ စင်စစ်မူကား Imaṃ dhāraṇaparittaṃ ဤဓာရဏပရိတ်တော်ကို Satta sattati sammāsambuddha koṭihi 77 ကုဋေကုန်သော ဘုရားရှင်တို့သည် bhāsitaṃ ကောင်းစွာဟောတော်မူအပ်ပြီ။ Vutte ကောင်းသောကျိုးနှင့်ယှဉ်၏။ Avutte မကောင်းသောကျိုးနှင့်မယှဉ်။ Gandhabbe ကောင်းသောတရားရသာနံမျိုးကိုဆောင်၏။ Agandhabbe မကောင်းသောတရားရသာနံမျိုးကိုမဆောင်။ Nome ကောင်းသောစိတ်နှလုံးကိုဆောင်၏။ Anome မကောင်းသောစိတ်နှလုံးကိုမဆောင်။ သေဝေ သူတော်ကောင်းတို့နှင့် ပေါင်းဖော်ယှဉ်တွဲမှီဝဲရသည်ဖြစ်၏။ Adeve သူတော်မဟုတ် သူယုတ်တို့နှင့် မပေါင်းဖော်မယှဉ်တွဲမမှီဝဲရသည်ဖြစ်၏။ Kāye ကောင်းသောကိုယ်ကိုဖြစ်စေ၏။ Akāye မကောင်းသောကိုယ်ကိုမဖြစ်စေရ။ Dhāraṇī ကောင်းသောကုသိုလ်အမှုကိုပြုဆောင်ရ၏။ Adhāraṇī မကောင်းသောအကုသိုလ်အမှုကိုမပြုဆောင်ရ။ အိမ်လီ ကောင်းသောအိပ်မက်ကိုမြင်မက်ရ၏။ မိမ်လီ မကောင်းသောအိပ်မက်ကိုမမြင်မက်ရ။ တိမ်လီ ကောင်းသောအတိတ်နိမိတ်ကိုမြင်ရ၏။ မိမ်လီ မကောင်းသောအတိတ်နိမိတ်ကိုမမြင်ရ။ ယော ရုက္ခေ သေပြီးသောသစ်ပင်တို့ကိုရှင်စေနိုင်၏။ မဟာယော ရုက္ခေ ရှင်ပြီးသောသစ်ပင်တို့ကိုလည်း အကိုင်းအခက်အရွက်အလတ်နှင့်ပြည့်စုံစေနိုင်၏။ Bhūtaṃ gāmī ဟုတ်မှန်သောအားဖြင့် Timaṅgalaṃ အမှိုက်ပျောက်၍အလင်းရောက်နိုင်၏။ Ānanda ချစ်သားအာနန္ဒာ Kho ပနာဆင်ခြင်မူကား Imaṃ dhāraṇaparikkaṃ ဤဓာရဏပရိတ်တော်ကို Nava navatiyā sammāsambuddha koṭīhi 99 ကုဋေဂုဏ်သောဘုရားရှင်တို့သည် Bhāsitaṃ ကောင်းစွာဟောတော်မူအပ်ပြီ။ Diṭṭhilā မကောင်းသဖြင့် ကြံသောသူတို့၏အကြံအစည်ကိုလည်းသိမြင်နိုင်၏။ Dandilā ဓားလှံလက်နက် လေးမြားမီးပေါက်အမြှောက်အစရှိသော ဘေးတို့သည်လည်းမထိရောက်စေနိုင်။ Maṇḍilā မဏ္ဍပ်မဏ္ဍပ်ယ ဂါထအင်းအိုင်တို့သည်လည်းထက်မြက်နိုင်၏။ Rogilā ရောဂါအန္တရာယ်မျိုးမျိုးတို့ကိုလည်းပယ်ဖျောက်နိုင်၏။ Khaḷalā ကြမ်းတမ်းခက်မာသောအနာရောဂါမျိုးတို့လည်းမထိရောက်နိုင်။ Dubbhilā ကြိုးထိပ်သံချေခြင်းကပ်ပြီးတွင်းလှောင် Paṇḍakā လယ်ထောက်ကိုလည်းလွတ်စေနိုင်၏။ Etena tissavasena ဤသို့မှန်ကန်စွာဆိုရတဲ့ ဝစီသစ္စာစကားကြောင့် Sabbadā နေ့ရောညပါ ဘယ်ခါမယိမ်းအခါခပ်သိမ်း Me ဘုရားတပည့်တော်အား Sotthī ကိုယ်စိတ်နှစ်ဖြာ ကြည်သာရွှင်ဖျား ကျန်းမာ၍ချမ်းသာခြင်းသည် Hotu ဖြစ်ပါစေသတည်း။ Etena tissavasena ဤသို့မှန်ကန်စွာဆိုရတဲ့ ဝစီသစ္စာစကားကြောင့် Sabbadā နေ့ရောညပါ ဘယ်ခါမယိမ်းအခါခပ်သိမ်း Te tumhākaṃ သင်တရားနာပရိသတ်ပေါင်းသူတော်ကောင်းတို့အား Sotthī ကိုယ်စိတ်နှစ်ဖြာ ကြည်သာရွှင်ဖျား ကျန်းမာ၍ချမ်းသာခြင်းသည် Hotu မုတ်ချမသွေဖြစ်ပါစေသတည်း။